ມື້ນີ້ພາມາເບິ່ງເມນູອີສານບ້ານເຮົາຫາກິນຍາກ ແຕ່ຄົນອີສານມັກຫຼາຍໆ ໝົກໝໍ້ອີຮວກ ໄດ້ອີຮວກສົດໆ ມາໃໝ່ໆ ບອກເລີຍວ່າເປັນຄົນມັກຂອງແຊບແບບນີ້ ຂອງບ້ານໆ ສ່ວນຄົນບໍ່ເຄີຍກິນກໍອາດຈະແປກຕາຢູ່ເດີ້. ເລີ່ມຈາກອັນດັບແລກ ເຮົາຊິຕຳເຄື່ອງໃສ່ ເຄື່ອງແກງກໍຈະບໍ່ມີຫຍັງຫຼາຍ ມີບັກພິກ ມີຫົວຫອມ ແລ້ວກະຕຳໃສ່ກັບຕະໄຄລົງໄປ ແລ້ວມາຄົນໃສ່ກັບອີຮວກ. ຫຼັງຈາກນັ້ນເຮົາກໍຈະເອົາໄປຕັ້ງໄຟຂຶ້ນ ນ້ຳກໍຈະຟົດປຸດໆໆແບບນີ້. ລໍໃຫ້ອີຮວກສຸກຈັກໜ່ອຍກ່ອນ ເຮົາກໍຊິໃສ່ເຄື່ອງປຸງ ນ້ຳປາ ປາລ້າ ຜົງຊູລົດຕາມຊອບ ຕາມດ້ວຍຜັກອີ່ຕູ່ ຕົ້ນຫອມหั่ນຊອຍລົງໄປ ຕົບທ້າຍດ້ວຍຜັກອີເລີດຫອມໆ. ຜັກອີເລີດ ຫຼື ໃບຊະພູ ມັນຊິຊ່ອຍເຮັດໃຫ້ອາຫານທີ່ເຮົາເຮັດບໍ່ຄາວ ບໍ່ມີກິ່ນ ມັນຈະຊ່ວຍຊູລົດ ແລ້ວກະທຳໃຫ້ລົດຊາດຂອງອາຫານໝົກອີຮວກຂອງເຮົາເນີ້ຍແຊບເປັນຕາໜ່າຍ. ຫຼືຜູ້ໃດບໍ່ມັກກະໃສ່ຜັກຂະແຍງລົງໄປໄດ້ເດີ້ຄ່ະ. ມາເດີ້ ອາຫານອີສານບ້ານເຮົາແບບແຊບໆ ແຊບໆ ໝົກໝໍ້ອີຮວກ ແຊບນົວຄັກເດີ້.